ཇུ་ལེ། ཏེ་ནེ་དག་ས་ང་ཀར་གིལ་ལི་ཀར་ཀེ་ཆུ་ཡུལ་ལི་དུན་པོ་ན་ཨིན། ཏེ་ནེ་ཀར་ཀེ་ཆུ་ང་དང་ལ་དྭགས་སི་ནང་ང་མ་མིང་ཅན་ཡུལ་ཅིག་ཁཱས་ཀར་ཇུ་ལི་ཀུ་ཤུ་ཕི་ཡ་མ་ཕེ་མས་ཆེ་ནང་ཡོད། ཏེ་ནེ་ཨི་ཡུལ་ལི་སྐོར་མདོར་བསྡུས་ཤིག་ཞུས་སང་ལེ། ཡུལ་ལི་སྟག་པ་ཨ་ལུང་པའི་ནང་ང་ང་དང་ཧ་རལ་ནང་བད་གམ་ནང་ཀར་ཀེ་ཟེར་རེ་ཡུལ་ཡོད་དེ་ནོག། ཏེ་ནེ་གྱེན་ལ་ཀར་ཀེ་ཡོད་ཀ་ནེ་ཡོག་པ་ཆུ་ཡོངས་པ་ནོག་སང་ན་ང་དང་ཀར་ཀེ་ཆུ་ཟེར་རེ་ཨི་ཡུལ་ལི་མིང་པ་ཐོགས་སེ་ནོག།